ຊື້ ເອົາໄປໃຊ້ໄຖ່ກຳທີ່ເຮັດໄວ້ ໃນໂລກນີ້ພໍ່ເຮັດຫຍັງໄວ້ ໃຫ້ເບິດກຳເບິດເວນເດີພໍ່ເດີ. ບຸນນີ້ບຸນຫຼາຍສາຍຍາວ ມະຫາກະຖິນກອງໃຫຍ່ທີ່ເມຍກັບລູກພໍ່ເຮັດໃຫ້ນີ້ ໃຫ້ພໍ່ໄດ້ໄປຊື້ແຜ່ນປະຕູ ລະມາສາເດີ ດວງວິນຍານພໍ່ທ່ານໄປເນົ່າຄ້າງຢູ່ບ່ອນໃດ ໃຫ້ເຈົ້າໄດ້ເຂົ້າມາໄວໆ ຢ່າຢູ່ດົນເວລາໜ້ອຍ ມາຟັງລຳຟັງຮ້ອງ ສະຫຼອງງານໂອ້ຍນຳເພິ່ນ. ໂອ້ຍ ລູກຫຼານຢູ່ທາງບ້ານ ຮ່ວມທຳບຸນສົ່ງ ໂອ້ຍ ມາເອົາເງິນບາດແບ່ງໄປຊື້ແຜ່ນປະຕູ ກຳກໍໄວ້ໜັກຊິເລົ່າ ນົວເປັນເບົາ ມາເດີດວງວິນຍານ ມາຮັບເອົາກອງບຸນເດີ ມາຟັງລຳຟັງຮ້ອງ ສະຫຼອງງານເອີ້ນເພິ່ນ ລະວ່າສາທຸ ສາທຸ ສາທຸເດີ. ຜູ້ມີເງິນບາດແບ່ງ ເອົາມາໃຫ້ເພິ່ນຜູ້ຕາຍ ຜູ້ໃດຢາກເຮັດນຳ ນັ່ງຢູ່ຜູ້ລະບາດສອງບາດກໍເຮັດນຳເພິ່ນໄດ້ເດີ. ເງິນນີ້ກໍຊິໄດ້ໃສ່ໃນກອງບຸນຫັ້ນລະ. ໝໍລຳໝໍຮ້ອງບໍ່ໄດ້ວ່າຊິມາເອົາຈັກສະຫຼຶງຈັກສະຕາງເດ້ຄ່ະ. ສາທຸເດີ ຜູ້ທຳທານ ມອບໃຫ້ໄປເຖິງໄຖ່ເພິ່ນຜູ້ຕາຍ. ມາເດີພໍ່ເອີຍ ມາເອົາເງິນບາດແບ່ງໄປຊື້ແຜ່ນປະຕູ ໄປໄຖ່ກຳທີ່ທຳໄວ້. ມື້ນີ້ໄດ້ທຳບຸນຫາ ສາທຸເດີ ເງິນບາດແບ່ງທີ່ທຳທານໃຫ້ ໄປເຖິງໄຖ່ເພິ່ນຜູ້ຕາຍ. ຝາກໄປເຖິງຜູ້ຕາຍແລ້ວ ໃຫ້ສົມຫວັງມະໂນມາດ ຢາດນ້ຳລົງໃສ່ພື້ນ ຕຽມນ້ຳດະຢາດແດ່ ຢາດນ້ຳລົງໃສ່ພື້ນ ເຖິງໄຖ່ເພິ່ນຜູ້ຕາຍ. ທານັງເມ ອັດຖາສິເມ ຜູ້ທຳທານໃຈໃສ ຜູ້ທຳທານໃຈໃສ ເພື່ອຜົນພາຍໜ້າ ຝາກໄປເຖິງຜູ້ຕາຍແລ້ວ ໃຫ້ສົມຫວັງມະໂນມາດ ຢາດນ້ຳລົງໃສ່ພື້ນ ໄປເຖິງໄຖ່ເພິ່ນຜູ້ຕາຍ. ທານັງເມ ອັດຖາສິເມ ຍາດຕິມິດຕາສະຂາຈະເມ ເພໄລຝາກແມ່ທໍລະນີພຸ້ນ ແລ້ວລະວ່າ ລະບຸນທີ່ທຳໃນວັນນີ້ ທໍລະນີໃຫ້ສົ່ງຕໍ່ ລະບຸນທີ່ທຳໃນວັນນີ້ ໃຫ້ໄປຮອດຈອດເຖິງ ດວງວິນຍານຂອງຄຸນພໍ່ບຸດດາວ່າມັກກັນ. ຄັນດວງວິນຍານຂອງຄຸນພໍ່ບຸດດາວ່າມັກກັນ ເພິ່ນໄດ້ຮັບຄວາມທຸກ ຂໍໃຫ້ເພິ່ນພົ້ນຈາກທຸກ. ຄັນດວງວິນຍານຂອງຄຸນພໍ່ບຸດດາວ່າມັກກັນ ເພິ່ນມີຄວາມສຸກຢູ່ແລ້ວ ຂໍໃຫ້ເພິ່ນສຸກຍິ່ງຍິ່ງຂຶ້ນ ຄືນເມືອຟ້າສູ່ສະຫວັນ